हरिः ओम्। Shri Gurubhyo Namaha. These shlokas are recorded by separating the stanza word by word for easy learning. Please share your feedback in the comment. Kindly subscribe and share to others. Om Namo Bhagavate Vasudevaya. Om Namo Narayanaya. Sriman Narayaniyam Dashakam 36 Shloka 4. Pitra Matruമുದೆ ಸ್ತವ ಆಹೃತ ಸ್ತವ ಆಹೃತ ಸ್ತವಾಹೃತ ಸ್ತವಾಹೃತ ವಿಯತ್ ಧೇನೋಃ ವಿಯತ್ ಧೇನೋಃ ವಿಯದ್ದೇನೋಃ ವಿಯದ್ದೇನೋಃ ನಿಜಾತ್ ಆಶ್ರಮಾತ್ ನಿಜಾತ್ ಆಶ್ರಮಾತ್ ನಿಜಾದಾಶ್ರಮಾತ್ ನಿಜಾದಾಶ್ರಮಾತ್ ಪಿತ್ರಾ ಮಾತೃಮುದೇ ಸ್ತವಾಹೃತವಿಯತ್ ಧೇನೋರ್ನಿಜಾದಾಶ್ರಮಾತ್ ಪಿತ್ರಾ ಮಾತೃಮುದೇ ಸ್ತವಾಹೃತವಿಯತ್ ಧೇನೋರ್ನಿಜಾದಾಶ್ರಮಾತ್ ಪ್ರಸ್ಥಾಯ ಅಥ ಪ್ರಸ್ಥಾಯ ಅಥ ಪ್ರಸ್ಥಾಯಾಥ ಪ್ರಸ್ಥಾಯಾತ ಭೃಗೋಃ ಗಿರಾ ಭೃಗೋಃ ಗಿರಾ ಭೃಗೋರ್ಗಿರಾ ಭೃಗೋರ್ಗಿರಾ ಹಿಮಗಿರೌ ಹಿಮಗಿರೌ ಆರಾಧ್ಯ ಗೌರೀಪತಿಂ ಆರಾಧ್ಯ ಗೌರೀಪತಿಂ ಹಿಮಗಿರಾವಾರಾಧ್ಯ ಗೌರೀಪತಿಂ ಹಿಮಗಿರಾವಾರಾಧ್ಯ ಗೌರೀಪತಿಂ ಪ್ರಸ್ಥಾಯಾಥ ಭೃಗೋರ್ಗಿರಾ ಹಿಮಗಿರಾವಾರಾಧ್ಯ ಗೌರೀಪತಿಂ ಪ್ರಸ್ಥಾಯಾಥ ಭೃಗೋರ್ಗಿರಾ ಹಿಮಗಿರಾವಾರಾಧ್ಯ ಗೌರೀಪತಿಂ ಪಿತ್ರಾ ಮಾತೃಮುದೇ ಸ್ತವಾಹೃತವಿಯತ್ ಧೇನೋರ್ನಿಜಾದಾಶ್ರಮಾತ್ ಪ್ರಸ್ಥಾಯಾಥ ಭೃಗೋರ್ಗಿರಾ ಹಿಮಗಿರಾವಾರಾಧ್ಯ ಗೌರೀಪತಿಂ ಪಿತ್ರಾ ಮಾತೃಮುದೇ ಸ್ತವಾಹೃತವಿಯತ್ ಧೇನೋರ್ನಿಜಾದಾಶ್ರಮಾತ್ ಪ್ರಸ್ಥಾಯಾಥ ಭೃಗೋರ್ಗಿರಾ ಹಿಮಗಿರಾವಾರಾಧ್ಯ ಗೌರೀಪತಿಂ ಲಬ್ಧ್ವಾ ತತ್ಪರಶುಂ ಲಬ್ಧ್ವಾ ತತ್ಪರಶುಂ ತತ್ ಉಕ್ತದನುಜ ತತ್ ಉಕ್ತದನುಜ ತದುಕ್ತದನುಜ ತದುಕ್ತದನುಜ ಛೇದಿ ಮಹಾ ಅಸ್ತ್ರಾದಿಕಂ ಛೇದಿ ಮಹಾ ಅಸ್ತ್ರಾದಿಕಂ ಮಹಾಸ್ತ್ರಾದಿಕಂ ಛೇದಿ ಮಹಾಸ್ತ್ರಾದಿಕಂ ಛೇದಿ ಮಹಾಸ್ತ್ರಾದಿಕಂ ಲಬ್ಧ್ವಾ ತತ್ಪರಶುಂ ತದುಕ್ತತನುಜ ಛೇದಿ ಮಹಾಸ್ತ್ರಾದಿಕಂ ಲಬ್ಧ್ವಾ ತತ್ಪರಶುಂ ತದುಕ್ತಧನುಜ ಛೇದಿ ಮಹಾಸ್ತ್ರಾದಿಕಂ ಪ್ರಾಪ್ತ ಪ್ರಾಪ್ತಃ ಮಿತ್ರಂ ಅಥ ಮಿತ್ರಂ ಅಥ ಪ್ರಾಪ್ತೋ ಮಿತ್ರಮಥ ಪ್ರಾಪ್ತೋ ಮಿತ್ರಮಥ ಅಕೃತ್ ವ್ರಣಮುನಿಂ ಅಕೃತ್ ವ್ರಣಮುನಿಂ ಪ್ರಾಪ್ತೋ ಮಿತ್ರಮಥಾಕೃತವ್ರಣಮುನಿಂ ಪ್ರಾಪ್ತೋ ಮಿತ್ರಮಥಾಕೃತವ್ರಣಮುನಿಂ ಪ್ರಾಪ್ಯ ಅಗಮಃ ಪ್ರಾಪ್ಯ ಅಗಮಃ ಪ್ರಾಪ್ಯಾಗಮಃ ಪ್ರಾಪ್ಯಾಗಮಃ ಸ್ವ ಆಶ್ರಮಂ ಸ್ವ ಆಶ್ರಮಂ ಸ್ವಾಶ್ರಮಂ ಸ್ವಾಶ್ರಮಂ ಪ್ರಾಪ್ಯಾಗಮಃ ಸ್ವಾಶ್ರಮಂ ಪ್ರಾಪ್ಯಾಗಮಃ ಸ್ವಾಶ್ರಮಂ ಪ್ರಾಪ್ತೋ ಮಿತ್ರಮಥಾಕೃತವ್ರಣಮುನಿಂ ಪ್ರಾಪ್ಯಾಗಮಃ ಸ್ವಾಶ್ರಮಂ ಪ್ರಾಪ್ತೋ ಮಿತ್ರಮಥಾಕೃತವ್ರಣಮುನಿಂ ಪ್ರಾಪ್ಯಾಗಮಃ ಸ್ವಾಶ್ರಮಂ ಲಬ್ಧ್ವಾ ತತ್ಪರಶುಂ ತದುಕ್ತದನುಜಚ್ಛೇದಿ ಮಹಾಸ್ತ್ರಾದಿಕಂ ಪ್ರಾಪ್ತೋ ಮಿತ್ರಮಥಾಕೃತವ್ರಣಮುನಿಂ ಪ್ರಾಪ್ಯಾಗಮಃ ಸ್ವಾಶ್ರಮಂ ಪಿತ್ರಾ ಮಾತೃಮುದೇ ಸ್ತವಾಹೃತವಿಯದ್ ಧೇನಾರ್ನಿಜಾದಾಶ್ರಮಾತ್. प्रस्थायात भृगोर्गिरा हिमगिरा वाराध्य गौरीपतिम्। लब्ध्वा तत्परशुं तदुक्तदनुजच्छेदी महास्त्रादिकं प्राप्तो मित्रमथाकृतव्रणमुनिं प्राप्यागमः स्वाश्रमम्। पित्रा मातृमुदेस्तवाहृतवियद्धेनोर्निजादाश्रमात् प्रस्थायाथ भृगोर्गिरा हिमगिरा वाराध्य गौरीपतिम्। लब्ध्वा तत्परशुं तदुक्तदनुजच्छेदी महास्त्रादिकं प्राप्तो मित्रमथाकृतव्रणमुनिं प्राप्यागमः स्वाश्रमम्। पित्रा मातृमुदेस्तवाहृतवियद्धेनोर्निजादाश्रमात् प्रस्थायाथ भृगोर्गिरा हिमगिरा वाराध्य गौरीपतिम्। लब्ध्वा तत्परशुं तदुक्तदनुजच्छेदी महास्त्रादिकं प्राप्तो मित्रमथाकृतव्रणमुनिं प्राप्यागमस्वाश्रमम्। पित्रा मातृमुदेस्तवाहृतवियद्धेनोर्निजादाश्रमात् प्रस्थायाथ भृगोर्गिरा हिमगिरा वाराध्य गौरीपतिम्। लब्ध्वा तत्परशुं तदुक्तदनुजच्छेदी महास्त्रादिकं प्राप्तो मित्रमथाकृतव्रणमुनिं प्राप्यागमस्वाश्रमम्।